ཟངས་དཀར་ནེ་མི་མང་ལྷན་རྒྱས་ཚང་མ་ལ་འཇུ་ལེ། ཏེ་ནེ་ངས་དེ་རིང་ཉེ་ཞ་ཚང་མའི་མདུན་ལ་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་ཏེ་ནེ་མཚན་སྔགས་མ་ཎི་ཡིག་དྲུག་མའི་ཏེ་ནེ་དོན་དག་པོ་ཏེ་ནེ་མདོར་བསྡུས་ཤིག་ཞུ་ཅེས་ཨིན། ཏེ་ནེ་ངས་དང་པོ་མ་ཎི་ཡིག་དྲུག་མའི་དོན་དག་མདོར་བསྡུས་མ་ཞུ་སྔོན་ལ་ཏེ་ནེ་ངས་དང་པོ་ཕ་ཇོ་སྤྱན་རས་གཟིགས་ལ་ཏེ་ནེ་མཆོད་བརྗོད་དེ་ཞུན། ཏེ་ནེ་ཕྱག་སྟོང་འཁོར་ལོས་སྒྱུར་བའི་རྒྱལ་པོ་སྟོང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་། གང་ལ་གང་འདུལ་དེ་ལ་དེར་སྟོན་པའི། བཙུན་པ་སྤྱན་རས་གཟིགས་ལ་ཕྱག་འཚལ་ལོ། ཞེས་མཆོད་བརྗོད་སྔོན་དུ་བཏང་པའི་ཐོག་ནེ་ཏེ་ནེ་ངས་མི་མང་ལྷན་རྒྱས་ཚང་མའི་མདུན་ལ་ཏེ་ནེ་ང་དང་ལ་དྭགས་པའི་མི་མང་ཚང་མའི་ཁ་རྒྱུན་ནང་ལོགས་ལ་ཏེ་ནེ་འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་ཨོཾ་མ་ཎི་པདྨེ་ཧཱུྃ་ཟེར་བའི་ཏེ་ནེ་མ་ཎི་ཡིག་དྲུག་མ་ཏེ་ནེ་ཁ་རྒྱུན་ནེ་མེད་མཁན་ཏེ་ནེ་རྒན་གཞོན་སུ་ཡང་ཏེ་ནེ་མེད་དེ་ཨིན་ནོག། ཏེ་ཕི་ཡ་ཏེ་ནེ་ངས་ལ་དྭགས་པའི་མི་མང་ཚང་མ་ལ་ཏེ་ནེ་མ་ཎི་ཡིག་དྲུག་མ་ཏེ་ནེ་དུས་རྒྱུན་ཏེ་ནེ་འབུམ་ཁྲི་ས་ཡ་ཏེ་ནེ་ས་མཁན་ཏེ་ནེ་མང་པོ་བཞུགས་སེ་ཡོད་ཀྱག། ཏེ་ནེ་ཚང་མ་ལ་ངས་མ་ཎི་ཡིག་དྲུག་མ་བསགས་ཅེས་པོ་ལ་ཏེ་ནེ་ངས་རྗེས་སུ་ཡི་རང་དང་དགའ་བ་སྒོམ་པའི་ཐོག་ནེ་ཏེ་ནེ་ངས་ཚང་མ་ལ་ཏེ་ནེ་ཐུགས་རྗེ་ཆེ་ཞུན། ཨིན་ན་ཡང་ཏེ་ནེ་ང་དང་མ་ཎི་པདྨེ་བོ་ཏེ་ནེ་ཁ་རྒྱུན་ནེ་ཡོད་པར་མ་ཟད་ཏེ་ནེ་མ་ཎི་པདྨེ་དོན་དག་པོ་ཏེ་ནེ་སེམས་རྒྱུད་ལ་ཡོད་ཅེས་པོ་ཏེ་ནེ་ཁག་ཅན་ཨིན་ནོག། གཞན་དང་ང་ཙོགས་ཤིག་གི་ཏེ་ནེ་མ་ཎི་ཡིག་དྲུག་མའི་དོན་དག་པོ་ཏེ་ནེ་ཤེས་ཅེས་པོ་ཏེ་ནེ་མ་ཎི་ཡིག་དྲུག་མའི་དོན་དག་པོ་ཏེ་ནེ་རྒྱས་པ་སྙིང་པོ་ཅན་ནེ་ཤེས་ཅེས་པོ་ལ་ཏེ་ནེ་ང་ཙོགས་ཤིག་ལ་ཏེ་ནེ་ཤེས་ཅེས་ཏེ་ཡོན་ཏན་པོ་ཏེ་ནེ་འདང་མེད་ཀྱག། ཨིན་ན་ཡང་ཏེ་ནེ་ངས་དྲིན་ཅན་རྩ་བའི་བླ་མ་རྣམས་ཀྱི་བཀའ་དྲིན་ལ་བརྟེན་ནེ་ཏེ་ནེ་ཉེ་ཞ་ཚང་མའི་མདུན་ལ་ཏེ་ནེ་མདོར་བསྡུས་ཤིག་ཞུ་ཅེས་སི་ཏེ་ནེ་རེ་བ་དང་རེ་བ་ཅོན། ཏེ་ནེ་ངས་མ་ཎི་ཡིག་དྲུག་མའི་ཏེ་ནེ་དོན་དག་པོ་ཨོཾ་མ་ཎི་པདྨེ་ཧཱུྃ་ཟེར་བ་ཨོཾ་དེ་ང་དང་ཏེ་ནེ་ལུས་ངག་ཡིད་གསུམ་ལ་མཚོན་ནེ་ཡོད་ཀྱག། ཏེ་ནེ་ལུས་ངག་ཡིད་གསུམ་པོ་ལ་མཚོན་པར་མ་ཟད་ཏེ་ནེ་ལུས་ངག་ཡིད་གསུམ་ལ་བཏགས་པའི་ཏེ་ནེ་སེམས་ཅན་དང་ཏེ་ནེ་ལུས་ངག་ཡིད་གསུམ་ལ་ཏེ་ནེ་བཏགས་པའི་སངས་རྒྱས་གཉིས་ཡོད་ཀྱག། ཏེ་ནེ་ལུས་ངག་ཡིད་གསུམ་ལ་བཏགས་པའི་སེམས་ཅན་དེ་ཀ་ཟུག་ཞིག་ནོག་ཟེར་ན། ཏེ་ནེ་ལུས་ངག་ཡིད་གསུམ་གྱི་ཏེ་ནེ་སྒྲིབ་པ་ཉོན་མོངས་མ་དག་མཁན་ནི་སེམས་ཅན་ཞིག་སོང་སྟེ་ཡོད་ཀྱག། ཏེ་ནེ་ང་དང་སངས་རྒྱས་ཟེར་ན་ཏེ་ནེ་སྒྲིབ་གཉིས་དག་མཁན་ཏེ་ནེ་ལུས་ངག་ཡིད་གསུམ་གྱི་ཏེ་ནང་ནེ་སེམས་ཀྱི་སྒྲིབ་གཉིས་དག་སྟེ་མཁན་ནི་ཏེ་ནེ་གང་ཟག་ཅིག་ལ་ཏེ་ནེ་ཅི་ཟེར་ཆོག་ད་སངས་རྒྱས་བཞུགས་ཡོད་ཀྱག། ང་དང་ངི་རྗེ་བཙུན་བྱམས་པ་མགོན་པོས་ཏེ་ནེ་གསུངས་ཏེ་ཡོད་ཀྱག། ཨ་ནི་སྒྲིབ་དང་བཅས་པ་སེམས་ཅན་ནི། སྒྲིབ་སྤང་བ་ནི་སངས་རྒྱས་འོ། ཏེ་ནེ་དྲི་མ་དང་ལྡན་ཏེ་མཁན་ལ་ཏེ་ནེ་འདོད་ཆགས་ཁོང་ཁྲོ་ང་རྒྱལ་དང་ལྡན་ཏེ་མཁན་མི་ནི་ལྡན་ཏེ་མཁན་ཅིག་ལ་ཏེ་ནེ་སེམས་ཅན་ཏེ་ནེ་སྒྲིབ་པ་སྤངས་ཏེ་མཁན་ཅིག་ལ་སངས་རྒྱས་བཞུགས་ཡོད་ཀྱག། ཏེ་ནེ་ང་དང་ངི་སེམས་ཅན་ཚང་མ་ཏེ་ནེ་སྒྲིབ་པ་མ་སྤངས་པའི་རྐྱེན་གྱིས་ཏེ་ནེ་ང་དང་ཚང་མ་ཏེ་ནེ་ད་སྐྱེ་བ་ནེ་ཤི་བའི་ཐ་མ་བར་དུ་ཏེ་ནེ་སྡུག་བསྔལ་ཀྱང་ཡོད་ཀྱག། སྡུག་བསྔལ་ལི་རང་བཞིན་གྱིས་ཏེ་ནེ་མྱོང་སྟེ་ཡོད་ཀྱག། ཏེ་ཕི་ང་དང་ཚང་མ་སྡུག་བསྔལ་ནེ་དེ་དག་ལ་ཐར་ཤེས་སི་ཕི་ཡ་ཏེ་ནེ་ང་དང་ཚང་མ་རྫོགས་པའི་སངས་རྒྱས་ཀྱི་གོ་འཕང་བླ་ན་མེད་པའི་གོ་འཕང་ཡང་དག་པའི་གོ་འཕང་ཐོབ་དགོས་ཏེ་ཡོད་ཀྱག། ཏེ་ཐོབ་ཅེས་སི་ཕི་ཡ་ཏེ་ནེ་ང་དང་ཨོཾ་མ་ཎི་ཟེར་བའི་བྱང་ཆུབ་ཀྱི་སེམས་ལ་བཞུགས་ཡོད་ཀྱག། སྤྱིར་བཏང་མ་ཎི་ཟེར་ནི་རིན་པོ་ཆེ་ཏེ་ནང་ནེ་བྱང་ཆུབ་སེམས་རིན་པོ་ཆེ་ལ་བཞུགས་ཡོད་ཀྱག། ཏེ་ནེ་པདྨེ་ཟེར་ནི་ཏེ་ནེ་ཤེས་རབ། ཤེས་རབ་ཀྱི་ནང་ནེ་ཏེ་ནེ་སྟོང་ཉིད་རྟོགས་པའི་ཤེས་རབ་ལ་བཞུགས་ཡོད་ཀྱག། ཏེ་ནེ་ཧཱུྃ་ཟེར་ནི་ད་ཏེ་གཉིས་བྱང་ཆུབ་སེམས་དང་སྟོང་ཉིད་རྟོགས་པའི་ཤེས་རབ་གཉིས་ཨ་ནི་ཟུང་དུ་འབྲེལ་ནེ་འཛོམས་ཏེ་ཏེ་གཉིས་ཀ་ཨ་ནི་མཉམ་དུ་འཛོམས་ཏེ་སྒོ་ནེ་ཏེ་ནེ་མཐར་ཏེ་ནེ་རྫོགས་པའི་སངས་རྒྱས་ཀྱི་གོ་འཕང་ཨ་ནི་ཐོབ་དགོས་ཏེ་ཡོད་ཀྱག། བྱང་ཆུབ་སེམས་དང་སྟོང་ཉིད་རྟོགས་པའི་ཤེས་རབ་གཉིས་ཟུང་དུ་འབྲེལ་ནེ་ཏེ་ནེ་ཐོས་བསམ་སྒོམ་གསུམ་བྱས་ནེ་ཏེ་གཉིས་ཀ་ཡ་མ་འབྲེལ་བའི་ཐོག་ནེ་ཐོས་བསམ་སྒོམ་གསུམ་བྱས་ནེ་ཏེ་ནེ་བསམ་བློ་བཏང་དང་པོ་དགེ་བའི་བཤེས་གཉེན་གྱི་ནང་ནེ་ཐོས། ཏེ་ནེ་བསམ། ཏེ་ནེ་སྒོམ། ཏེ་ནེ་མཐར་ཏེ་ནེ་རྫོགས་པའི་སྒྲིབ་གཉིས་དེ་དག་དག་ནེ་ཏེ་ནེ་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་དགོས་ནི་ད་ཐོབ་དགོས་ཏེ་ནོག་ཟེར་ནེ་ཏེ་ནེ་རྫོགས་པའི་སངས་རྒྱས་ཐོབ་པ་ལ་ད་བྱང་ཆུབ་སེམས་དང་སྟོང་ཉིད་རྟོགས་པའི་ཤེས་རབ་གཉིས་ཟུང་དུ་འབྲེལ་དགོས་ཏེ་ནོག་ཟེར་ཏེ་ཏེ་ནེ་མ་ཎི་པདྨའི་དོན་དག་པོ་ནི་འུ་ཟུག་ཞིག་མདོར་བསྡུས་ཤིག་ཞུ་ན་ནི་འུ་ཟུག་ཞིག་གསུངས་ཏེ་ཡོད་ཀྱག། ཡང་ང་དང་བྱང་ཆུབ་སེམས་དེ་སྒོམ། ཏེ་ནེ་སྟོང་ཉིད་རྟོགས་པའི་ཤེས་རབ་དེ་མ་སྒོམ་པ་ཡིན་ན་ཏེ་ནེ་ཡང་ཏེ་ནེ་ད་ཏག་ཏག་ཅིག་ཏན་ཏན་ཅིག་བདེ་མོ་ཞིག་བཅོས་སེ་ཏེ་ནེ་རྒྱལ་ལ་ཞིག་ཏེ་ནེ་སྒོམ་ཐུབ་མེད་ཀྱག། ཅི་ཟེར་ན་ང་དང་ ཡོངས་རྫོགས་བསྟན་པའི་མངའ་བདག་རྗེ་ཙོང་ཁ་པ་ཆེན་པོས་ཏེ་ནེ་ཁོང་རང་གི་རྗེ་ལམ་གཙོ་རྣམ་གསུམ་མི་ནང་ལོགས་ལ་ཏེ་ནེ་སྟོང་ཉིད་རྟོགས་པའི་ཤེས་རབ་མི་ལྡན་ན། ངེས་འབྱུང་བྱང་ཆུབ་སེམས་ལ་སྒོམ་བྱས་ཀྱང་། སྲིད་པའི་རྩ་བ་གཅོད་པར་མི་ནུས་པས། དེ་ཕྱིར་རྟེན་འབྲེལ་རྟོགས་པའི་ཐབས་ལ་འབད། ཏེ་ནེ་སྟོང་ཉིད་རྟོགས་པའི་ཤེས་རབ་དེ་མ་ལྡན་པ་ཡིན་ན་ཏེ་ནེ་བྱང་ཆུབ་སེམས་གཅིག་པོ་བསྒོམས་ནེ་ཏེ་ནེ་ངེས་འབྱུང་དང་ཏེ་ནེ་ངེས་འབྱུང་གི་སེམས་ཏེ་ནེ་བྱང་ཆུབ་ཀྱི་སེམས་ད་གཅིག་པོ་བསྒོམས་ཏེ་ཏེ་ནེ་ང་ཏང་སྲིད་པ་ནེ་ཏེ་ནེ་འཁོར་བ་ནེ་ཐར་ཐུབ་པ་མེད་ཀྱག། ཏེ་ནེ་རྫོགས་པའི་སངས་རྒྱས་ཀྱི་གོ་འཕང་དེ་ཐོབ་པ་མེད་ཀྱག། ཏེ་བས་ང་ཏང་བྱང་ཆུབ་སེམས་དང་སྟོང་ཉིད་རྟོགས་པའི་ཤེས་རབ་གཉིས་ཀ་ཏེ་ནེ་འཛོམས་པའི་ཐོག་ནེ་ཟུང་དུ་འབྲེལ་བའི་ཐོག་ནེ་ཏེ་ནེ་བསྒོམས་པ་ཡིན་ན་ཏེ་ནེ་མཐར་ང་ཏང་རྫོགས་པའི་སངས་རྒྱས་ཀྱི་གོ་འཕང་ནི་སངས་རྒྱས་ཀྱི་གོ་འཕང་ལ་ཐོབ་པ་ནོག། སངས་རྒྱས་ཀྱི་ས་ལ་སླེབས་པ་ནོག་ཟེར་ཏེ་ཏེ་ནེ་མ་ཎི་ཡིག་དྲུག་མི་དོན་དག་ན་ང་ཏང་སེམས་ཅན་ཚང་མ་ཏེ་ནེ་སངས་རྒྱས་ཀྱི་ས་སླེབས་དགོས་འདུག། ཏེ་ནེ་སངས་རྒྱས་ཀྱི་ས་སླེབས་པ་ལ་ད་ལས་ཀ་ལས་ཅི་ཅོ་དགོས་འདུག་ཟེར་ན་ཏེ་ནེ་བྱང་ཆུབ་སེམས་གཅིག་པོ་བསྒོམས་ཏེ་ཡང་འགྲིག་ག་མི་འདུག། སྟོང་ཉིད་རྟོགས་པའི་ཤེས་རབ་གཅིག་པོ་བསྒོམས་ཏེ་ཡང་འགྲིག་ག་མི་འདུག། ད་བྱང་ཆུབ་སེམས་དང་སྟོང་ཉིད་རྟོགས་པའི་ཤེས་རབ་གཉིས་ཀ་ཏེ་ནེ་འཛོམས་པའི་ཐོག་ནེ་ཏེ་ནེ་ང་ཏང་སངས་རྒྱས་ཀྱི་གོ་འཕང་ཐོབ་དགོས་འདུག་ཟེར་ནེ་ཏེ་ནེ་དོན་དག་མདོར་བསྡུས་ཤིག་ཏེ་ཟུག་ཞིག་ནོག། ཏེ་ནེ་ང་ཏེ་ནེ་འི་ནང་ལ་ནོག་ཏེ་ནེ་ཁ་སྣོན་དང་ཆད་ལྷག་དང་ཏེ་ནེ་ལུས་ངག་ཡིད་གསུམ་གྱི་རྣམ་འགྱུར་གྱི་ཐོག་ནེ་མ་འགྲིག་པ་ཡོད་ན་ཏེ་ནེ་ངས་དྲིན་ཅན་བླ་མ་རྣམས་དང་ཏེ་ནེ་མི་མང་ཚང་མ་ལ་ཏེ་ནེ་དགོངས་པ་སལ་ལེ་ཟེར་ནེ་ཞུ་ཅེས་ཡིན། ཐ་མ་འདི་ལ། དགེ་བ་འདི་ཡིས་མྱུར་དུ་བདག། སྤྱན་རས་གཟིགས་དབང་མགོན་གྱུར་ཅིང་། འགྲོ་བ་གཅིག་ཀྱང་མ་ལུས་པ། དེ་ཡི་ས་ལ་འགོད་པར་ཤོག། ཐུགས་རྗེ་ཆེ། འཇུ་ལེ།